ມືບໍ່? ມືດິບບໍ່? 400,000. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ທາງລາຍການຢາກຈະນຳສະເໜີໃນມື້ນີ້ກໍຄື ຈະພາທ່ານຜູ້ຊົມມາເບິ່ງປະຕິບັດການຂອງເຈົ້າໜ້າທີ່ໄທ ທີ່ວ່າໄດ້ໄລ່ລ່າໜຸ່ມລາວ ທີ່ພະຍາຍາມລັກລອບຂົນສົ່ງຢາເສບຕິດເຂົ້າສູ່ປະເທດໄທ, ຖືວ່າເປັນການໄລ່ລ່າແບບດຸເດືອດທ່ານຜູ້ຊົມ ແລະ ຕໍ່ກັບເຫດການໃນຄັ້ງນີ້ກໍສາມາດຍຶດຂອງກາງໄດ້ເປັນຈຳນວນຫຼາຍ. ແລະ ກ່ອນທີ່ເຮົາຈະໄປໂອ້ລົມກັນເບິ່ງລາຍລະອຽດຂອງຂ່າວເນາະ, ເຮົາໄປເບິ່ງພາບເຫດການນີ້ນຳກັນກ່ອນ. ອາຍຸເທົ່າໃດແລ້ວ? 21 ປີ. ເຈັບຫຍັງບໍ່ນີ້? ເຈັບຫຍັງບໍ່? ເອົາ ໄປທຳຕາມຂະບວນການກ່ອນ ໄປຫາໝໍ. ມັນເຈັບຫຼາຍ ນີ້ເນາະ ນີ້ຫຍັງກໍບອກເພິ່ນເດີ. ມືບໍ່? ມືດິບບໍ່? ອຳ ຖົງມືອຳ ເອົາ ຮະ ຖົງມືໃສ່ແບກເອົາຂຶ້ນແລ້ວ ຂຶ້ນລົດ ຂອງກາງ ຂອງກາງຂຶ້ນລົດ ໂຈ້ ຂອງກາງ. ດຽວເຮົາໄປຄັນສຸດທ້າຍ ດຽວເຮົາລົງຂຶ້ນໄປ. ໂອ້ ຂໍໂທດນີ້ ໂອ້ ຂໍໂທດນີ້. 400,000. ເມື່ອວັນທີ 20 ສິງຫາ 2026 ກອງບັງຄັບການຄວບຄຸມທີ 3 ກອງກຳລັງສຸລະສັກມົນຕີ ໂດຍກອງຮ້ອຍສະເພາະກິດທະຫານພານທີ 2109 ນຳໂດຍຮ້ອຍໂທ ທະນົງສຶກ ສີທອນສຸດ ຜູ້ບັງຄັບການກອງຮ້ອຍສະເພາະກິດທະຫານພານທີ 2109 ໄດ້ນຳກຳລັງອອກລາດຕະເວນບໍລິເວນເສັ້ນທາງປາກຊົມຫາຊຽງກົມ ອຳເພີປາກຊົມ ຈັງຫວັດເລີຍ ເນື່ອງຈາກເປັນພື້ນທີ່ທີ່ມັກມີການລັກລອບລຳລຽງຢາເສບຕິດຈາກປະເທດເພື່ອນບ້ານເຂົ້າມາຍັງຝັ່ງໄທເປັນປະຈຳ, ຈຶ່ງໄດ້ນຳກຳລັງອອກລາດຕະເວນ ແລະ ຈັດກຳລັງຊຸມເຝົ້າກວດພື້ນທີ່ ເພື່ອປະຕິບັດການຕາມແຜນກວາດລ້າງຢາເສບຕິດຕາມແນວຊາຍແດນ. ໃນຂະນະທີ່ເຈົ້າໜ້າທີ່ອອກລາດຕະເວນພື້ນທີ່ບ້ານປາກນຽມ ໝູ່ 5 ອຳເພີປາກຊົມ ຈັງຫວັດເລີຍ ໄດ້ພົບເຫັນລົດຈັກບັນທຸກກະສອບສີດຳຂີ່ຂຶ້ນມາຈາກແຄມຝັ່ງແມ່ນ້ຳຂອງ. ເຈົ້າໜ້າທີ່ຈຶ່ງໄດ້ປະສານງານຮ່ວມກັບເຈົ້າໜ້າທີ່ສະຖານີຕຳຫຼວດພູທອນ ສພ ປາກຊົມ ໃຫ້ຕັ້ງຈຸດກວດ ຫຼືວ່າຈຸດສະກັດບໍລິເວນເສັ້ນທາງປາກຊົມຫາສັງຄົມ. ເມື່ອລົດຈັກຄັນດັ່ງກ່າວເຫັນວ່າມີຈຸດກວດ ຫຼືວ່າຈຸດສະກັດ ແລະ ເຈົ້າໜ້າທີ່ໄດ້ສົ່ງສັນຍານໃຫ້ຢຸດລົດເພື່ອທຳການກວດສອບ. ແຕ່ລົດຈັກຄັນດັ່ງກ່າວກັບເລັ່ງຄວາມໄວຂັບຂີ່ມຸ່ງໜ້າເຂົ້າມາໃນໂຕອຳເພີປາກຊົມ. ຈາກນັ້ນເຈົ້າໜ້າທີ່ໄດ້ໄລ່ຕິດຕາມໄປຢ່າງກະຊັນຊິດ ຈົນເຖິງບໍລິເວນເສັ້ນທາງປາກຊົມຫາຊຽງກົມ ພື້ນທີ່ບ້ານປາກຊົມ ໝູ່ 1 ຕຳບົນປາກຊົມ ອຳເພີປາກຊົມ ຈັງຫວັດເລີຍ ໄດ້ເຫັນຄົນຂັບຂີ່ລົດຈັກໄດ້ຖິ້ມກະສອບສີດຳທີ່ບັນທຸກມາລົງຂ້າງທາງ. ຕໍ່ມາເຈົ້າໜ້າທີ່ສາມາດໄລ່ຕິດຕາມ ແລະ ຄວບຄຸມໂຕໄວ້ໄດ້ ເຊິ່ງຫ່າງຈາກຈຸດທີ່ຖິ້ມກະສອບສີດຳປະມານ 500 ແມັດ. ຮູ້ຊື່ກໍຄື ທ້າວ ອະນຸສາ ແສງເພັດ ອາຍຸ 21 ປີ ເປັນປະຊາຊົນເມືອງໝື່ນ ແຂວງວຽງຈັນ ສປປ ລາວ. ເຈົ້າໜ້າທີ່ກໍໄດ້ຄວບຄຸມໂຕທ້າວອະນຸຊາມາຫາຈຸດທີ່ຖິ້ມກະສອບສີດຳ, ເຊິ່ງທ້າວອະນຸຊາໄດ້ຍອມຮັບວ່າເປັນຄົນຖິ້ມກະສອບສີດຳນັ້ນແທ້. ເຈົ້າໜ້າທີ່ກໍໄດ້ປະສານງານກັບໜ່ວຍງານທີ່ກ່ຽວຂ້ອງມາຮ່ວມກວດສອບ. ຜົນການກວດສອບພົບເປັນກະສອບສີດຳສອງກະສອບ, ພາຍໃນບັນຈຸເປັນຢາບ້າຈຳນວນ 67 ແພັກ, ໂຮມຢາບ້າທັງໝົດ 460,000 ເມັດ. ເຈົ້າໜ້າທີ່ກໍໄດ້ຄວບຄຸມຕົວຜູ້ຕ້ອງຫາພ້ອມຂອງກາງເປັນຢາບ້າ ແລະ ລົດຈັກຍີ່ຫໍ້ຮອນດ້າເວຟ 110 ສີຂາວ ທີ່ບໍ່ຕິດປ້າຍທະບຽນຈຳນວນໜຶ່ງຄັນ, ພ້ອມແຈ້ງຂໍ້ຫາມີຢາເສບຕິດໃຫ້ໂທດປະເພດໜຶ່ງ, ນັ້ນກໍຄືເມັດແອມເຟຕາມິນ ຫຼືວ່າຢາບ້າ, ໂດຍການມີໄວ້ຄອບຄອງເພື່ອຈຳໜ່າຍ ອັນເປັນການກໍ່ໃຫ້ເກີດການແຜ່ກະຈາຍໃນກຸ່ມປະຊາຊົນ ແລະ ການກະທຳທີ່ເປັນຜົນກະທົບຕໍ່ຄວາມໝັ້ນຄົງຂອງລັດ ຫຼື ຄວາມປອດໄພຂອງປະຊາຊົນທົ່ວໄປໂດຍຜິດກົດໝາຍ ແລະ ໄດ້ສົ່ງໂຕໃຫ້ກັບພະນັກງານສອບສວນ ສພ ປາກຊົມ ດຳເນີນຄະດີຕໍ່ໄປ. ເຊິ່ງການລັກລອບຂົນສົ່ງຢາເສບຕິດໃນຄັ້ງນີ້ ມີຢາບ້າຫຼາຍເຖິງ 460,000 ເມັດ, ທ່ານຜູ້ຊົມ, ທີ່ວ່າບັນຈຸໃນກະສອບສີດຳ 67 ແພັກ, ເຊິ່ງຖືວ່າເປັນລາຍໃຫຍ່ທີ່ພະຍາຍາມລັກລອບຂ້າມພື້ນທີ່ຊາຍແດນເພື່ອທີ່ຈະເຂົ້າມາຝັ່ງໄທເນາະ. ວິທີທີ່ໃຊ້ໃນການລັກລອບກໍຄື ເຂົາເຈົ້າຈະລັກລອບມາວາງຕາມຈຸດຕ່າງໆໃນແຄມແມ່ນ້ຳຂອງ, ຫຼັງຈາກນັ້ນເນາະ ກໍຈະມີຄົນມາຮັບຊ່ວງຕໍ່, ກໍຄືເປັນໄວລຸ້ນນີ້ແຫຼະເນາະ ທີ່ວ່າໄດ້ໃຊ້ລົດຈັກໄປຮັບຢາບ້າເພື່ອທີ່ຈະໄປສົ່ງຕໍ່ໃນເຂດພື້ນທີ່ຕົວເມືອງ. ເຊິ່ງຜູ້ຕ້ອງຫາກໍພະຍາຍາມທີ່ຈະໜີຈຸດກວດ, ທ່ານຜູ້ຊົມເນາະ, ໜີຈຸດສະກັດຂອງເຈົ້າໜ້າທີ່ ໂດຍການທີ່ຈະຖິ້ມຢາບ້າທີ່ວ່າບັນຈຸໃນກະສອບສີດຳໄວ້ລົງຂ້າງທາງ ເພື່ອເປັນຈຸດສົນໃຈຂອງເຈົ້າໜ້າທີ່ເນາະ, ແຕ່ວ່າກໍບໍ່ສາມາດຍືດເຍື້ອເວລາໄດ້. ເຈົ້າໜ້າທີ່ກໍໄດ້ໄລ່ໄປຢ່າງໃກ້ຊິດຈົນສາມາດຈັບໂຕໄດ້ໃນທີ່ສຸດ. ອັນນີ້ຖືວ່າເປັນຄວາມວ່ອງໄວຂອງເຈົ້າໜ້າທີ່ຝັ່ງໄທເນາະ ທີ່ວ່າສາມາດໄລ່ຈັບໄດ້. ເຊິ່ງຜູ້ຕ້ອງຫາໃນເຫດການນີ້ເປັນເຍົາວະຊົນ, ທ່ານຜູ້ຊົມເນາະ, ເປັນເຍົາວະຊົນ ເຊິ່ງເປັນຄົນລາວອີກ, ອາຍຸພຽງແຕ່ 21 ປີ, ເປັນປະຊາຊົນຢູ່ບ້ານເມືອງໝື່ນ ແຂວງວຽງຈັນ ສປປ ລາວເຮົານີ້ເອງ. ເຊິ່ງກໍຖືວ່າຖືກຕົກເປັນເຄື່ອງມືໃນການລັກລອບຂົນສົ່ງຢາເສບຕິດໃຫ້ກັບເຄືອຂ່າຍລາຍໃຫຍ່ເນາະ. ແລະ ສຸດທ້າຍຜູ້ຕ້ອງຫາໃນຄະດີນີ້ກໍຈະຖືກດຳເນີນຄະດີຂໍ້ຫາໜັກຢູ່ຝັ່ງໄທ ຢ່າງທີ່ຄົນຮູ້ ຂໍອະໄພ ຢ່າງທີ່ເຮົາຮູ້ກັນຢູ່ເນາະ, ກົດໝາຍຢາເສບຕິດຖືວ່າມີໂທດສູງຫຼາຍ. ແນວໃດກໍຕາມ, ທ່ານຜູ້ຊົມ, ຢາກໃຫ້ທຸກຄົນເບິ່ງຂ່າວນີ້ໄວ້ເປັນອຸທາຫອນເນາະ. ໃຜທີ່ມີຄວາມຄິດຢາກຈະເຮັດສິ່ງທີ່ຜິດກົດໝາຍ, ໂດຍສະເພາະກໍແມ່ນການລັກລອບຂົນສົ່ງຢາເສບຕິດ, ຖ້າຫາກວ່າຈັບໄດ້ ແນ່ນອນແຫຼະ ມັນໄດ້ບໍ່ຄຸ້ມເສຍ. ທຸກຄົນມີຄວາມຄິດເຫັນແນວໃດກັບຂ່າວນີ້ກໍຢ່າລືມເນາະ ຄອມເມັນແລກປ່ຽນກັນໄດ້ ຫຼືວ່າຢາກຕຳໜິຕິຕຽນ ຢາກປະກອບສ່ວນຂໍ້ມູນ ກໍຢ່າລືມຝາກໄວ້ ແລ້ວທາງລາຍການຈະເຂົ້າໄປອ່ານ ແລ້ວກໍຕອບແລກປ່ຽນປະສົບການນຳກັນ. ຢ່າລືມເນາະ ສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ.